ซาลีซัวบาအကျွန်တော်ရခိုင်စီဆိုင်ကနေကရိုဆိုပါရီအေစီဆိုင်ကိုနရင်းစရာသတင်းဌာနကနေတွန်စာပြီးနေဆိုပါရမ်ဘေမှုကိုစိုက်ကောက်စီကဘုံဂရီတိုက်ခိုက်ဆိုကောင်မရိုတော့မမင်းဘဘရွန်တထန်လောက်ကျွမ်းခါပါရီရမ်ဘေမှာစိုက်ရီပရွန်ထန်လာရတော့တောက်ကုံမှုမှာလေစိုက်ကောက်စီကစိုက်ရီပရွန်ဆောင်မှုတီကိုတူမရောလောက်ဆောင်လာနေပါရီရခိုင်မှာကုံတရီလင်းနဲ့စားတရီလင်းကောက်တီကိုစိုက်ကောက်စီကပိတ်ဆို့လိုက်တဲ့အတော့ဆိုင်ဘေးလျှောက်တီတော့ကုညီထောက်ပန်းစော်တီလှုပ်ဆောက်ဖို့ခါခဲနေရေးဆိုရတဲ့တော့အပါဝွန်တခော့စိတ်ဝင်စားဖို့ကောက်ရရခိုင်တဲ့တော့တီကိုအကျွမ်းသိမ့်စားနေကတောင်းစားပြီးလောက်ဖို့ဖိုက်ပါရီရမ်ဘရီမရိုကိုစိုက်ကောက်စီကဘုံဂရီတိုက်ခိုက်စော်ကောင်မရိုတော့မှမိန်ပဘရွန်တတန်လောက်ကျွမ်းခါပါရီတိုက်ပွဲပရွန်ထန်နေရယ်ရမ်ဘရီမရိုမှာစိုက်ကောင်စီကလင်းရဲနဲ့ဘုံဂရီတိုက်ခဲမှုလက်နက်ဂရီပိုက်ခဲမှုဒီကောင်မရိုမစီနဲ့နေအဆောင်ဦးတီမိန်ပဘရွန်တတန်လောက်ကျွမ်းခါပါရီဘရီခါရီဇန်နဝါရီလ24ရက်နေ့ကစာပနာရမ်ဘရီမရိုမှာတိုက်ပွဲတီပရင်လိုဖရိုက်ပေါ်ခါဘရီကေစိုက်ကောင်စီတက်ကဂျက်ဖိုက်တာနဲ့ဘုံဂရီတိုက်ခဲမှုဒီကောင်မရိုမစီအပါဝမရိုအော်တော်ကနေအဆောင်ဦးတီမိလောက်ပြဲစီလက်ခါဆောက်ဖရိုက်ပါရီဘောရကပယ်ရတဲ့ဆိုပါဘောရကပယ်ရကမျိုးစံနယ်လာပိုင်လာကတော့ဝိုးနေမျိုးစံနယ်လာဒီတခါမျိုးတွေပါအောင်လို့ပါလဲလေမျိုးစံသုံးမျိုးလာတော့ဝင်ကိုဘောတခါတဲ့တို့ဆိုပါမိလောင်ကတော့အာမြေမကြီးကြီးပဲမြို့လေးကြီးဆိုင်ခန်းပေါ့အာမင်းမြို့ဆိုင်ခန်းကြီးစက်ကောက်စီတက်ကဂျက်တိတ်လီယန်ဒီနဲ့ဘုံဂရီရှာခါရီအတော့ဂရောင်းရမ်ဘရီမရိုအတော့ကတောင်အိုကလာဘာရဲကွယ်လောင်ရှောင်းရဲကွယ်မရိုလီတမာရုံအနီနောင်ဝင်းကြောင်တီမှာမိလောင်ကျွဲမှုဖရိုက်ပွားခါဆောက်ဖရိုက်ပါရီRamrim Rotel Recording နဲ့ Anita White Nirati ကို Jeff Fighter, Rahay Yiti နဲ့ Green Green Lara Bon Great တက်ခဲခါရီအတော့ Ground, Luni In အစာဦးဒီ Abron, Shangku Tantar Dile ထိမှန်ပြစီလက်ခါရီပိုင်း Ramrim Roma Re Second အနောက်ဘက်က Ramawadi Zee ဆိုင်တန်းကဆိုင်ခဲဒီလေးမိလောက်ပြစီလက်ခါရီလို့သိရပါတယ်ဒီကနေ့နေ့ကျတော့နေ့ဝါဒီပဲတူလုံးဒီမှာနေရပဲဟိုဘက်ကဟိုရမစကြီးဒီရမစကြီးဘာမျိုးပုံကုန်နေနေရကြောင်လာလို့မျိုးဝါကြောင်လာတချို့လူတွေမှာတို့ဖယောဒီဘာဒီမှာဖယောကဆောင်းဦးဒီဘာဒီဖုန်းကြောင်အော်ဒီမှာနေရတယ်ပဲရခိုင်ကမရိုနီဒီမှာစက်ကောင်စီကလီဂရောင်းတက်ခဲမှုနဲ့လဲနေဂရီပိုက်ခဲမှုဒီဘလူးလုံးနေရတော့ဂရောင်းဒေတာခန်ဒီတီဆုံမှုထိခိုက်တဲ့အရာရှိမှုဒီမြပရလာနေရလို့လေဒေတာခန်ဒီကပြောခဲ့ပါတယ်ဘရီခါရီဇန်နဝါရီလတရနေ့ကလေရမ်ရီမရိုကိုစက်ကောင်စီတက်ကဆဲရီယန်ဒီနဲ့ရီဂရောင်းတိုက်ခိုက်မှုဒီလုံဆောင်ခါရီအတော့ဂရောင်းမရိုထိုက်ရက်ကွက်တီကနေတချို့ဆောင်မိလောင်ခါပါသိမ်းရီစက်ကောင်စီအနေနဲ့ရမ်ရီမရိုအတော့လနဲ့အော်လူအော်ဒီကိုအခိုင်မာတက်ဆွေအခရီရှာထဘရီဂေမရိုထိကဒေတာခန်ဒီကိုလူသားတိုင်းကအပရက်ကအကွေယူထားပနာနင်းစင်ရဲဆဲလနဲ့ဂရီလန်နဲ့ငေတီနဲ့ရီရီရှဲရှိရှိပိတ်ခဲတိုက်ခိုက်မှုဒီကိုလုံဆောင်နေရလို့လေးသိရပါရီရခိုင်မှာရမ်ဘရီမရိုအပါဝွန်မရာဦးပေါတော်ကြောက်တော်မော်ရာစားရီမရိုနီတီမာလေးစက်ကောက်စီတဲကလီဂရောင်းပိုက်ခဲမှုဒီနဲ့လဲနေဂရီပိုက်ခဲမှုဒီလုံဆောင်နေမနာစက်ကောက်စီဒေတာခန်ပြည်သူတီအပေါ်ပိမဲထားတိုက်ခဲမှုဒီကောင်ဒေတာအတော်ဒေတာခန်သီဆုံမှုထိခိုက်ကြံရာရရှိမှုဒီညပရလာနေရပိုင်းဒေတာခန်အမရဆာလေးအိုအင်ဆန်ခွာပနာပေးလွရနေရာဒီကိုထွဲပြီးတင်းရှောင်းနေကြရပါရယ်လက်ရှိတကြောရင်တိုက်ပွဲကာလအတွန်ရခိုင်မှာစိုက်ကောင်စီတက်ကဒေသခံတွေနေထိုင်နေရမရိုဘရာနဲ့ကြီရော်ဒီကိုလဲနေဂရီလဲနေငယ်တီတဲ့ပိတ်ခဲမှုပြည်သူပိုင်းနေအိမ်အစားအဝူဒီကိုမိရှုဖျက်ဆီးမှုဒေသခံပြည်သူတွေကိုဖမ်းဆီးမှုနဲ့မတရတဲ့ဖမ်းမှုတွေကိုလုံဆောင်နေပါရယ်စိုက်ကောင်စီအနေနဲ့အခုပိုင်းအပရိမေအရဲသားပြည်သူတွေကိုပိတ်မဲ့ထားတိုက်ခိုက်နေစရယ်စေရာဇဝဲမှုကိုပရောင်ပရောင်တောင်းကျူလည်နေစွာဖိုက်တယ်လို့လေလူခွန်ရေးဆောင်ကရသူတီနဲ့ဒေသခံတီကဝေဖန်ပြောဆိုခဲ့ပါရယ်ရန်ဘရီမှာစိုက်ရီပရွန်ထန်လာရတော့တောင်ကုံမှုမှာလေစိုက်ကောက်စီကစိုက်ရီပရွန်ဆောင်မှုတီတူမရောလောက်ဆောင်လာနေပါရယ်ရန်ဘရီမှုအထီးစိုက်ရီပရွန်ထန်နေရတော့ခရိုင်မှုတခုဖရိုက်ရီတောင်ကုံမှုထားမှာလေစိုက်ကောက်စီကလွန်ကုံရီတူမရောရှာထားပြီးကစိုက်ရီပရွန်ဆောင်မှုတီကိုပုံမလောက်ဆောင်လာရလို့သိရပါရယ်ပရီခါရီဇန်နဝါရီလ24ရက်ကနေစပြီးကတောင်ကုံမှုထားမှာစိုက်အောင်အားအပြင်နဲ့စိုက်ကတိလောက်လာလောက်ရှာစော်တီမြနေဝေးပိုင်မရိုတောင်းကနေရတချို့မှာလေစိုက်ကောက်စီဒေသတီလုံခုံရေရှာဆောက်ကရနေရီလိုမြုခန်တီကပရိုဆိုပါရီယော်ပရွန်ပန်တော့တော်ဂိုလဲမကီလွယ်လဲရီကြောက်တာအနီနာတဝိုက်မာလေးစိုက်ကောက်စီတဲကလုံခုံရေယူထားရီလိုသိရပါရီတော်ဂုံမှုမှာအမဲငါစိုက်ပြုခါကွဲကွေးမှုဌာနချုပ်အပါဝွန်ခါမာရာငါလီလီခါမာရာသုံးလေးခါရူတီရှိရီပိုင်ခရိုင်မွနီရစ်ခန်တီလေးတီရှိပါရီခရိုင်မွနီရစ်ခန်တီကိုရခိုင်တက်တော်အေကငါရာအတွက်မှာစခန်းဆွမ်းခွက်ဖို့ရာဇသန်ပိထားရီလိုတတော်တီထောပေါ်နေကလေးနရင်းစရာသတော်ဌာနအနေနဲ့တိခရတေပူနဲ့ဆိုမှရှိသိမ့်ပါ
รักใครมาแต่จอดแปลงไต่ปุยดีซาตอนเรียลกับบองไซเกิลสิกาต่อกองมือท่ากูรักใครแต่ตัวเองกาลุยเชื่อว่าเราไต่ใครลาพุสกูสูรินบิกีที่รักช่างสาชาวกูแต่หน้าต้องสกูผิวบาร์ใครลุติยาบารียังไปเบ็ดต่อกองมืออันนี้นากาไซเวราอัทาซิจารีพระราตอดีอปาวงต่อกองชาวว่าบลูรีต่อมาเลยลานาเกตเพื่อสิทารีลุติยาบารีไซเกิลเซียนีเนี่ยลาชิมาเจ้ากรูแรนบีต่อกองเนี่ยมีบุญสารีมือเนติมาเลยสายเรียบร้อยสมุดีเนี่ยสายอ่านตัวเชนีรายชาติมุดีสาไทยโลโซลานีริลูนี่นำหามาอีทุกเป็นเช่ามาพบราธาบารีมอมรามรูบุสายกูลารีสายเก่าสินีบิติโกรักใครจะต่อเอกะก็เพื่อให้ได้ใครในคาเรดอเป็นโลโซขอลาคาราบารีบริการเรื่องวัยแล้วนักศิลป์รักงานสบายมอมรามรูบุสายอ่านอัพเพกูพูลารีสายเก่าสินีบิลิซิโกรักใครจะต่อเอกะแกงแกคอมราเอาก็เพื่อให้ได้ใครจากเราบริการเรื่องวัยแล้วนักศิลป์งานนี้ยากใช่ไหมเป็นเรื่องสกปรกละฮะก็ได้ลูกมีอะไรติดตาแข่งดีกับโปรสุกเกอร์บารีย้อนในบีก้าไซก็สิเดต้าลิโซมอมรอมรูกุมราคงจารีบรอนจิโรอันนามาเฮนดาตักข้าแข่งอารีโตจารีบรอนจิโรที่มาลีรากาสแข่งชาในไทยบีกีอันนี้น่าจิโรดีไปก็ดีจารีบรอนปลีบ่าวทบบอลลีช่องมีสารีจิโรดีกูลานังกีลานังเงดีเนี่ยไปข้าคารีโตจิโรสัตย์มาเลยทอร์เบตินชาวคาราบารีไซก็สิในบีก้าลานังกีไปข้ามุงกาวเอาตัวมุนิชาวนุ่ยจีรอตองกูลานังกีจีตองนุ่งจาราปักไว้คาริโตซีลีน่าเรียมมาชิตยาวที่ขายเดียร์ราชิคาโรติยาบารียอมพร้อมมอมรามาเจนชินิติรีไซเกอซีอีคามาราตองขนายกูเนรักใครเตอร์เอรูไต่ปุ่ยดิซาลาไพบอนิวิลติยาบารีผู้ที่ร้องตองซีตะพงบิวฮากานิสแคนส่วนคอลารีไซเกอซีไซกรากูรักใครเตอร์เอกากราเพรไต่ขายคาริลุสวารีระคายเปรียบุติดำรุ่นนี้ต่อไปนรุ่งดอจิรอนากาต้องเสด็จมาพระนามาไทยชาทารีอยู่ห่างกันนี้สักครั้งสักครั้งเดี๋ยวสาวลารีไซกรากูระคายจะต่ออีกากราเพตไต่ขายคาเรดอไต่ปุ้ยปล้อนแห่งคาเรลุติยาบารีบริการเรื่องในวัยแล้วนักสิงห์งานในยาสินายแล้วก็ต้องเสด็จมาพระกันนี้บุติดำพากุสักครั้งส่วนคาเรไซกรากูระคายจะต่ออีกากราเพตไต่ขายคาสอพระบิกีเซนวัยแล้วนักสิงห์คราวนี้มูทาบายที่ไต่ปุ้ยที่ปล้อนแห่งคาเรลุเดี๋ยวตาขันดีกาโปรสุเกบารียังต้องเสด็จมองผิวหาซอและติดตามรู้นี่มราวไปแน่ผู้ติดตามรู้นี่ตอบไปเสกกาเลนเป็นมาติชิเรผิวหาไพร์ปีมาการมาการอันนี้น่าจีรอดีกูลานากิที่เนี่ยไปแค่ในเรตเตสแคนตูเล่ไพร์ปารีและติดตามเนี่ยผู้ติดตามกูสาธิตทารีกาเลนจะชอบมาและติดตามพาร์คแรงก้าระโซชอบผิวหาที่สวยผิวหาสาวแค่อัทไทสแคนมันย้อนดอกอัทไทสแคนที่ชิคาเกลีย้อนสแคนที่ก้าไซเกิลสุดเด็ดตาดีสแคนส่วนของลายเปียไพร์ตีไประโซชอบผิวหามัวป่าวแต่ช่วยไซตาดีซอระคายเตตอบากูลานาชาอลองวะคาริโลติยาบาริอะกูลาชิมาบุติดอมโนเนตอบไว้มาติชิรีต้องเสตตะพงบิวฮามาลิบุติดอมรูโกสะคันเซนฮอเตลซอคาเรชิงการะคายเตตอเอกากราเฟตไตไคคาซอเลไพบาริระคายมากงตรีแลเนซาเตเรแลงกอติโกไซกอกซีกาเปซโซไลเรตอไซเบชอติตอกุญญินทาวปั้นซอติลอซอกโวคาเคนิเรลุโซบาริระคายมาใจกองสีกากงตรีเลงเราดีกว่าเพลเต้าไปสูบรีเรนเอาลาชิมาพงไลเนอินเตอร์เน็ตไลดีกว่าแบบเพลเต้าไลเดียตัวนี้ไซบิชาวระคายปรีดูดีอ่ะตัวท้าวเป้กุญยิสอดีลูกสาวโบโปลูกคาคีลานิเรลูไซบิชาวดีกว่ากุญยินิเรลูดีกับโปรสุเกมารีระคายงามรุ่นนี้ดีมาสาธุรีพงไลเนอินเตอร์เน็ตไลดีเพลเต้านิสอกราวเบลงเงดีเรเดนทาราเรียตัวนี้ไซบิชาวดีสอมงเป้กุญยิเวสาวมุดีเนลีกุญยิเวทลูกสาวโบซัมบรีไพร์นิเกดีรุลีตียาบารีအခုပိုင်းငွေလင်းငွေထုတ်ဝင်ဆောင်မှုတိအဆောင်မပရိဖိုင်းနေခဲ့တဲ့တော့နဲ့စိုက်ပြီးချောင်းတိကိုကုညီထောက်ပန်းစော်မှာအခါခိဖိုင်းနေကြရဆိုလေဖိုင်ပါရီသူရော်တီမန်နေနေတော့မှာရော်တီမန်နေဖို့နေရာမရှိရဟန်းအပိုက်တိလေးရှိပါလေစူလို့ပြဲလို့နေရရင်ပြတူတီကိုဟိုလဲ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 ဥမာကုညီခွန်ပြီးကေလာလာခွန်ပြီးကေဒီပြတူတီဒီ IDP တီကိုကူညီဖို့လူတချို့ဆန်နာဘီကူညီဖို့ရှိရပူစီဒီကိုဟိုလိုင်လာလေးလေးကူစုပနာဟိုလန်တီပြီးကကူညီဖို့ဒီပြီးတော့လို့ကျွန်တော်ပရက်ရှင်ပါရေရခိုင်မှာတကြောပြန်တိုက်ပွဲဒီစာလို့ဖိုက်ပေါ်ရင်းငါနေစာလို့စိုက်ကောင်စီကကုံလဲရီလက်တီကိုပေပွန်ခါရရတော့နေပရီမာနဲ့ကုံတွေမူတီရတဲ့ခါရရီပိုင်ရခိုင်ပရီနီတော့မလီတော့တမှုနဲ့တမှုကိုစားသွေးလာလာနေရီလင်ဂရောင်းကိုလေတော့ပိတ်ဆိုထားပါရေအခုပဲကုံတရီလင်းကောင်းတီကိုစိုက်ကောင်းစီကပိတ်ဆိုးလိုက်ရတော့နဲ့ဒေတာတော့မှကုံစီလုံးတီအစားမတည့်မော်တာနေပြီကြီးလာရှိမှဖုန်လိုက်တဲ့အင်တာနက်လိုက်တီကိုပါထဲလို့ဖရက်တောက်လိုက်ဆိုဖိုက်ပါရီ
ลาชิมาตากุยไพรลุทอบิเต็งชาวนิงเกรารีราคายกาไซบิชาวปรีตูดิอาโตซาเนริคาซีวาปะโซเนซาเวออนจีดิอาริบอลูเอนิริโรลีติยาบารีไซบิชาวดิซอพงวิจอมาลุมาโตพงวิจอมานิงเกเบมนาเฮฟังแคนดิเดมองดิมาเยเกซอยราทิมาลุมากาโรกูมาซุนโยติชิเอเอยารอมีรอนิงเกเดลูติชิเอชิชิโซยายนิมาเกเปนิงเกดิเบดิซาเนริคานเอซาเวออนจีปะโซลูเรเยเกยานีเนโยบายเตเนซอลูติมาโตลาวเกติเลยังก็จะตะคุลิดอจะก็จะมาเต้นเลยลูกที่แก่มากันกูเชื่อมาลุงมึงก็ยังการินเตซองลุงเอกเอาแค่บริกีกูทุกคนได้ใช้บิชองเดียดอกูยินรู้ได้ในเรื่องลูกที่เนี่ยที่ตาดองการเรพาพูดสิที่สุดเลยดอมือบ้านวิลเลวันสามมุติการีวิทอยู่ลุงมาราริบายใช้บิชองดีกูได้ล่าลุงลูกได้คนลิมาราริเอโดเนี่ยใช้บิชองดีอันเนี่ยคาคิไพร์นิเกราสุลีไพบารีระคายมาลาชิตจอบเรนไตวิกาลาตอมาไซกองซีเดกาไตปุ้ยเนมาตาไซเรลูนิจิโรดิโกปงกรีไตไคโซลานากรีไปโซดีดีตาแค่ปริตูดิโกเพนซีโซดีลูนิจิโรดิโกเมนไตพยาซีโซดีเนดีตาแค่ดิโกมาดราเตเพรโซดีซาริไซราโซเวมูดิโกปอปอทองทองจุลเวนิเรโรเลดีตาแค่ดิกาโปรโซเกบารีอกูไปไซกองซีเดกาอไพรเมอเรตาปริตูดิโกไปเมทาไตไคนิเรโดเนระคายปรีเนียต้องการดีตาแค่แอมยาปราศลีตอนนิเรศเวนขอทอบริงเกราบารีระคายมาบริคารีนทาวนสีตองคูนายนัวบาลาสีตองรานในงานนิสาลูแต่จอบเรนไดวิดีไพร์บอคารีเอโดเน่ไซบิชาวอินทาวซูตองฟังคุยจอลูรินนัตเต็งคราวตองโจโซนิเรศเวนขอทอบริคาเกราลีไปอายุงานนิเรศมาเปรนายดีรีไซบิชาวคราวตองเล่าเจนีดีรีรุลีติยาบารีဒီတပတ်အကျွမ်းရနရင်စရာသတော်ဌာနကတွန်စာရီရခိုင်အစီအစဉ်အိမ်မပေါ်ပြီးဆုံးပါပြန်အကျွမ်းရအစီအစဉ်ကို TVB ရုံးတန်လိုက်မှဆိုကေအပဲစင်တလုံးကနေနေတိုင်းမိုးထဘာချိုင်းနာရီလီစင်ကမနေနဲ့မီဇီမာရုံးတန်လိုက်မှဆိုကေအပဲစင်တလုံးကနေနေတိုင်းညစာဘာခရောင်းနာရီလီစင်ကမနေမှဂရီရှူအပိနိုင်ပါရီစောင်းမြောဂရီရှူအပိကတည်းမင်းဖားပြေသူညီကိုမွန်နမတီအားလုံးကိုကျေးဇူးများကြီးတောင်းပါရီနောက်တစ်ပတ်မှလည်းပြန်လေဆုံတီးကပ်ပါမည်